给阿拉们，今朝路你十八东东八天，吃多少的？好吧咯，格不路雷马的，找哪批吧的？一百咯，不单，第一想弄哪批吧的？มาบลาเลยละออละละออเปียตรงนู้นซาปิเนี่ยอ่ะพ่นนี่เปียเนาะคงรู้ไม่ป่าวเอาโทอ่ะพ่นนี่เปียเนาะเกิดที่นี่จันทร์รุ่งมันเรียกมาสีเลยชิงขันจีเนี่ยมีกุลีอาลงสีชิโนมาลีดงสีบาร์เลยจันทร์รุ่งป่วยเลยลาซาบิโร่สโอลุยาบาร์เลยเนาะป่วยเลยลาซาบิโร่สโอลุยาเลยเนาะอ๋อไม่ไหวไม่ไหวไม่ไหวอ๋อก็พี่กูอยากดาวเช่าเปล่าหัวมาจันทร์รุ่งดาวบาร์เลยบ่มาตู้เลยไอ้ไต่ผมพอเดี๋ยวเว้ยยังงั้นก็เราไปเดี๋ยวกันเนาะถ้าเราอยากจะมาเต็มจิตดูสิมันได้ช่วยอะไรชงงน่ากลัวไปเลยอ่ะบ้าประเดี๋ยวอาบินเนี่ยเปรี้ยวไปบ้าเปรี้ยวไปบ้าเลยนะเนาะเปรี้ยวไปบ้าไหมจังหวะเตะประเดี๋ยวสุดเลยตัวอีกตัวนี้อ่ะบ้าเนาะเชนัวนั่นเองตะเกะตายนกามาตะเกะเล็กกองเลยเลยบ้าตะเกะเล็กนั่นเองดีช้างเลยเตะประเดี๋ยวตัวบ้าประเดี๋ยวอาบินเนี่ยยังไงนะพี่ได้ไรโจ้แล้วมั้งนะเอาดิสกุลเตยประเดี๋ยวมาด้วยละจ้าวแทนติละกูรู้ด้วยละแทนติเปล่าแทนแทงฮะละแทงแทงเนี่ยมาเบี้ยหมูแทงอ่ะเปล่าจะเอาดีไหมเนี่ยขอละน้องกูเนาะเตยประเดี๋ยวมาด้วยละจ้าวีเฮาเดียร์เนาะเตยประเดี๋ยวมาด้วยที่ละตัวจ้าวอยู่ยินว่าตัวนี้จะต้องแต่งรอก็สาวเหมือนเชียงอ่ะบอกเถอะแต่ยังพอว่าสาวคนสาวนี้ท้องได้ราสุลูประเดี๋ยวเดียวไปสิอยู่เถอะแต่ยังใจดีดีบ่คุณเอาไปยังเราตุนเดียวเดียวในเดียวเว้ยกว่าว่าบิดอลีดีหูเบี้ยวลีเบี้ยวในแต่ยังวันนี้เนี่ยสุดเลยใจไปเลยจ้ะเนาะแต่ยังวันนี้จะเราเสียเราสิเลยไล่พี่วินัยหน่อยเถอะเนาะประเดี๋ยวเราเช่นเดิมสิอยู่ตอนเช้าไม่ใช่เหรอตู้เช่าจะได้ลงเล่มตัวเซจิมันเซ่มาตัวเช่นเซ่ก็ไม่เซ่ละแต่ช่วงนี้อะไรลุงยันอาเปียวมูดีจังเลยสมุนอะไรไม่ใช่หรอกเลยป่าเลยก็อาจจะมุกเวียดอะไรไม่ใช่หรอกละประเดี๋ยวยันยันอาเปียวเนี่ยเดี๋ยวเราเช่นลงแต่มูมาเท่าแต่ยันรู้ตัวได้ด้วยเช่นลงแต่มูท่าเลยจูด้าเลยเฮ้ยพ ่อประเดี๋ยวมาชมดูงานเด็กเอาบาร์เด็กประเดี๋ยวว่าจะมาดูนักท่องนักเส้นเนี่ยตอนนี้ลาด้วยนายเว้ยมีสิ่งกระดาก้อนตรงกระดามาสู่ปีอะไรเนาะปีบุเลยไทยเดียมาเลยเสียวแล้วล่ะ
အားလုံးပဲအမှတ်စစ်ဝမ်းမှာကပလူတို့6မှတ်ပတန်တို့တက်မှတ်ပါဟုတ်တယ်ကုမမောင်ရင်မိုးဦးရေတရေတော်တော်ညံ့သွားပါပြီတချင်းတွေလည်းမသေးကြတော့အဲ့လိုမဟုတ်ပြဒါတွေကလက်နဲ့ဆိုင်နေတာတချို့နေရာကိစ္စတွေကအများကြီးမဟုတ်ဘူးတရေကိုကတည်းကဆော့ရမယ်ဆိုရင်သူ့ရဲ့စိတ်ထဲမှာအရန်ကြွနေတယ်အဲ့လိုမျိုးပေါ့မညံ့ဘူးပြတရေမညံ့ပါဘူးဆော့နိုင်နေပါလက်ကြည့်ရင်လက်မရှိတာပဲရှိတယ်ဗျာနော်အားလုံးပဲအမှတ်2စစ်ပါအာပတန်လေးနဲ့မလာဘူးဗျာပတန်ကားနဲ့လာပါပတန်လေးနဲ့လာကြလဲသူကလမ်းလေးတော့မရှိဘူးဗျာကားနဲ့တော့ဒီကားကတွဲပြီးလို့ရောက်လာအားလုံးပဲအမှတ်7ပါ9 ထွက်လာတော့9ထွက်လာဘာကြီးတို့ကလေးတို့ကမရှိဘူးဗျကျွန်တော်တို့ဥပြောင်ကလပ်က2ယောက်ပဲလာတယ်ဗျနော်မန္တလေးကိုဥပြောင်ကလပ်ကစားသမား2ယောက်ပဲမန္တလေးကိုရောက်ပါတယ်ကျန်တဲ့လူတွေကရန်ကုန်မှာဗျနော်ကပလူးရဲ့လိမ့်မာလေးရဲ့ပဲဥပြောင်ကလပ်ကမန္တလေးရောက်ရှိပါတယ်ကျန်တဲ့ကစားသမားတွေအားလုံးရန်ကုန်မှာပါဟုတ်ပါတယ်ကိုဆိုင်ကိုဆိုင်ဆိုင်အောင်ဆိုင်ဘုဘကဖိုက်တာပေါ့အင်ဗျူဘောင်းမီအနက်နဲ့ဖနန်စီးပြီးရန်ကန်နေတာငသေးရဲ့လစ်ပါကိုသေးရဲ့လစ်ပေါ့ကိုသေးចောင်းသားចောင်းသားဖြစ်ပါတယ်သူကတော့လစ်တင်နဲ့ចောင်းသားပဲနော်မချင်းနေပါလိုက်စေလို့ပါဟဲ့ပဒနေဝင်သွားမယ်ဟိုတော့မတက်နဲ့တင်းရဲ့အဲ့ W ဖြစ်တယ်လို့ငါကပဒနေဝင်သွားမှသူလို့ပြန်ဆွဲထုတ်လို့မရတော့ပဒနေဝင်သွားတယ်အားလုံးပဲအမှတ် 7-4 ပါတချို့ကစားသမားတွေကကိုယ့်ရဟိုကျွန်တော်ပြောပြခြင်းနဲ့ဗျ꽈တယ်ဆိုတာလေသူ့ကစားပုံကတမျိုးဘာကြီးတို့ကစားပုံကတမျိုး꽈ပါတယ်တယောက်နဲ့တယောက်မူကြည့်ညင်မတူဘူးဗျတယောက်ခြိခွင်ရသလိုတယောက်ကခေါင်းအားနေတယ်တယောက်ကခေါင်းအားတန်သလိုခြိခွင်အားနေတယ်အဲ့လိုပေါ့လူတယောက်တိုင်းညီမှာတော့သူ့အားနေတဲ့သူရှိပါတယ်ဗျနော်မကောင်းမှုကောင်းကြပါလေကောင်းလို့လေဒီတိုင်းလောကရဲ့နာမည်တခုဆိုတာရရှိလာတာပါမကောင်းမဲနဲ့တော့ဒီဘယ်ကစားသမားမှမရရှိဘူးကြနော်48ပါအမှတ်
လိမ့်မလေးတို့ရှင်းမှတ်ငယ်တို့လိမ့်မှတ်ပါအမတ် 48 ပါဗျစာဝချင်းအမတ်အိတ်ဖို့ပါအေးအေးအေးဘယ်ကတော့စောက်ပြောင်းတော့အေးအေးအေးမင်းတို့ပြောင်းနေတော့မင်းကြလာကိုဝေးလာအမတ် 49 မှာဟုတ်ပါတယ်အခုကျောင်းသားငသေးလစ်ပါဒီဘက်ကပလူဘက်ဖိုက်တာတော့ငသေးရဲ့လစ်ကျောင်းသားပါဝေးပါလေဝေးပါလေဘယ်လဲဝေးပါလေချင်းလုံးရိုင်းကြည့်ပါလေအမတ်လက်ဖို့ပါไอ้เจ้าไส้นี่ก็ได้อ๋อไปอุบะก็อุบะอติงอ่ะคลีนี่จ่าเนี่ยล่ะเว้ยดิบะก็อีซี่เลยไม่รู้ป่าวเปียไอ้หล่าไม่ป่าวตรุเปยปะดันอซ้วยไม่หนีเลยอูเปียတော်မင်းကြီးတို့တပတ်ကတော့တို့တဲပွဲလေးရှိရကြနော်တို့တဲပွဲနေ့ရရင်တော့အဖြေထွက်မှာပဲဗျာနော်အားလုံးပဲကျွန်တော်တို့မနက်ပြန်လဲပွဲကောင်းလေးရှိပါတယ်တပတ်ကလည်းကျွန်တော်တို့ဆယ်တဲ့ဘူကလပ်ကွင်းမှာကျွန်တော်တို့တရေပဒံမျိုးလေးကြောင်းတိုက်ဆိုတဲ့အတွေ့လဲဆော့မှာဖြစ်ပါတယ်အနေရရင်တော့ကျွန်တော်တို့တရေပဒံရဲ့တို့ရဘလို့ပြိဿတွေကိုရတာပေးနိုင်မလားဆိုတော့ကျွန်တော်တို့စောင့်မကြည့်ရှုရမယ်ကနော်အမတ်အဟုတ်ဖိုက်ပါမပွိုင်းဖိုက်ပါကိုမင်းမင်းရေထိုင်းကနေအားပေးနေပါတယ်ဆွေချင်းလုံးဟုတ်ကဲ့ဆွေချင်းလုံးအားပေးတဲ့တယောက်ချင်းဤတိုင်းကိုကျွန်တော်တို့ကျေးဇူးထူးတင်ရှိပါတယ်ဒီအားလုံးပဲ3ပွဲမှာတော့ကပလူတို့အနိုင်ရရှိသွားပြီဗျာနော်အားလုံးပဲနောက်ဆက်ပွဲတွေဆိုရင်ကျွန်တော်လိုင်းလွင်ပေးသွားမှာဖြစ်ပါတယ်အလုံးကျေးဇူးများအပ်တယ်ပါတယ်